ହାଇ ଗାଇସ୍, ଆଜି ଆମେ ଏଇଟା ଆମର ନ୍ୟୁ ଟ୍ରେଣ୍ଡିଂ ଫଟୋଟେ ଏଡିଟିଂ କର୍ମା। ଆଉ ଯଦି ଚ୍ୟାନେଲକେ ପହିଲା ଆସିଛନ୍ ବେଲେ ଚ୍ୟାନେଲକେ ଆମର ସବସ୍କ୍ରାଇବ କରିଦଉନ୍ ଆଉ ଭିଡିଓ ଲାଷ୍ଟ ଦେଖୁନ୍। ପହିଲା ତ କ୍ରୋମ୍ ବ୍ରାଉଜର ଓପନ୍ କରିନେବେ। ଓପନ୍ କରିସାରିଲା ପରେ ସାଇନ୍ ଅପସନ୍ କ୍ଲିକ୍ କରିବେ ଆଉ ଏଠାରେ ଜେମିନି AI ବୋଲି ସର୍ଚ୍ଚ କରିନେବେ। ସର୍ଚ୍ଚ କରିସାରିଲା ପରେ ଆମର ଗୁଗଲ ଜେମିନି ଲେଖି ଦଉଛେ, ଦେଖିପାରୁଥିବେ, ଏଟା କ୍ଲିକ୍ କରିବେ। କ୍ଲିକ୍ କରିସାରିଲା ପରେ କାଣା କରିବେ, ଜଷ୍ଟ ଇଣ୍ଟରଫେସ୍ ଏଇ ଟାଇପ୍‌ର ଆସିଯିବା ଆଉ ଏଇ ଜାଗାରେ ଆପଣ କାଣା କରିବେ, ସାଇନ୍ ଅପ୍ କରିନେବେ ଆମର ଆପଣଙ୍କ ଜିମେଲକେ ଦେଇକରି। ଦେଇ ସାରିଲା ପରେ କାଣା କରିବେ, ଇନ ପ୍ଲସ୍ ଚିହ୍ନ ଅଛି, ପ୍ଲସ୍ ଚିହ୍ନ ଆପଣ କ୍ଲିକ୍ କରିବେ। କ୍ଲିକ୍ କଲେ ମୁଇଁ ପ୍ଲସ୍ ଚିହ୍ନ ମୁଇଁ କ୍ଲିକ୍ କରିନଉଛେ। କ୍ଲିକ୍ କରିସାରିଲା ପରେ ଆମର ଅପଲୋଡ୍ ଫାଇଲ୍ ଲେଖୁଛେ, ଅପଲୋଡ୍ ଫାଇଲ୍ କ୍ଲିକ୍ କରିବେ। ଆଉ ଆପଣ ଯେନ୍ ଫଟୋରେ ଏଇ ଟାଇପ୍‌ର ଆମର ଫଟୋ ଏଡିଟିଂ କରିବାକୁ ଚାହୁଁଥିବେ, ସେ ଫଟୋକେ ଆପଣମାନେ ନେଇଯିବେ। ଆମେ ଆମର ଫଟୋ ଗୁଟେ ନେଇଯାଉଛେ ମୁଇଁ। ନେଇ ସାରିଲା ପରେ କାଣା କରିବେ, ଇ ଯେନ୍ ମୁଇଁ ପ୍ରମ୍ପ୍ଟଟେ ଦେମି ଆପଣଙ୍କୁ, ସେଟା ଆମର କ୍ୟାପସନ୍‌ରେ ମିଳିଯିବା, ଆପଣମାନେ ଯାଇକରି କପି କରିକରି ପେଷ୍ଟ କରିଦେବେ ଜାଗାରେ। ପେଷ୍ଟ କରିସାରିଲା ପରେ ଆପଣ କାଣା କରିବେ କି, ଇ ଯେନ୍ ଚିହ୍ନ ଅଛି, ଜଷ୍ଟ ଟିକେ ୱେଟ୍ କରିନେବେ। ଏଇଟା କ୍ଲିକ୍ କରିନେବେ। ଯେନ୍ କ୍ଲିକ୍ କରିସାରିଲା ପରେ ଜଷ୍ଟ ଟିକେ ୱେଟ୍ କରିବେ, ଜଷ୍ଟ ଏ ସେକେଣ୍ଡ ଲାଗୁଛେ, ଜଷ୍ଟ ମିନିଟେ ଅଧେ ୱେଟ୍ କରିନେବେ। ଦେଖିପାରୁଥିବେ କି ଫଟୋ ଆମର ରେଡି ହେଇସାରିଲାନ। ରେଡି ହେଇସାରିଲା ପରେ ଆପଣ କାଣା କରିବେ, ଫଟୋ କ୍ଲିକ୍ କରିନେବେ। କ୍ଲିକ୍ କରିସାରିଲା ପରେ ଆପଣ ଦେଖିପାରୁଥିବେ ଇ ଜାଗାରେ ଆମର ଡାଉନଲୋଡ୍ ଅପସନ୍ ଅଛି, ଡାଉନଲୋଡ୍ ଅପସନ୍ କ୍ଲିକ୍ କରିନେବେ। ଆପଣମାନେ ଡାଉନଲୋଡ୍ ଇ ଫୁଲ୍ ସାଇଜ୍‌ର ଆମର ଫଟୋଟା ରେଡି ହେଇଯାଇଛି। ତ ଏକ ଗୁଟେ କ୍ଲିକ୍‌ରେ ଏକା ଏଇ ଟାଇପ୍‌ର ଆମର ଫଟୋ ଏଡିଟିଂ କରିବେ। ଯଦି ଭିଡିଓ ଟିକେ ଭଲ ଲାଗିଛି ବେଲେ, ୟୁଟ୍ୟୁବରେ ଯଦି ଦେଖୁଛନ୍ ବେଲେ ଚ୍ୟାନେଲକେ ଆମର ସବସ୍କ୍ରାଇବ୍ କରିଦଉନ୍, ଆଉ ଇନଷ୍ଟା ଦେଖୁଛନ୍ ବେଲେ ଆଇଡି ଆମର ଫଲୋ କରିଦଉନ୍। ଆଇର ତ ଏତ୍କି, ଫିର୍ ଆମର ନେକ୍ସଟ ଭିଡିଓ ମୁଇଁ ରହିଲି। ଜୟ ମା ସମଲେଇ, ଜୟ ମା ସମଲେଇ, ଜୟ ମା ସମଲେଇ।